ପାର୍ବତୀ ତ ସଧବା। ହଁ। କିନ୍ତୁ ବିଧବାର ଉପରେ କେନ୍ ଜାଗାରେ ପୂଜା କରୁଛନ୍, ସେଟା ଟିକେ ବୁଝାବେ। ଅତି ସୁନ୍ଦର ଭାବରେ ଆଜ୍ଞା ପ୍ରଶ୍ନ ଯୋଉଟା ପଚରାଲେ ଯେ ମା ପାର୍ବତୀ ତ ସଧବା ଏ, ବିଧବା ଉପରେ କେନ୍ ଜାଗାରେ ପୂଜା ପାଉଛନ୍? ଆଉ ତାଙ୍କର ନାଁ କେନ୍ ନାଁ ଅଛେ? ହଁ। ଏବଂ ଆମର ବ୍ରାହ୍ମଣ ପଣ୍ଡିତ ଆଜ୍ଞା ମାନେ ଶିବ ମହାପ୍ରଭୁ କାଁ ହେଲା ଯେ ପୂଜା ନାଇଁ? ହଁ, ହଁ, ମହାଦେବିଆ ମାନେ ପୂଜା କରସନ୍, ହଁ। ସେନାପତିଆ ମାନେ ବୋଲଛନ୍। ହଁ। ଯାହା ଜାଣିଥିବା କହେମା। ଆଚ୍ଛା, ଆଚ୍ଛା। ପୁରାଣ ଶାସ୍ତ୍ର ତ ଅଗାଧ ସମୁଦ୍ର। କିଏ ସଂଖ୍ୟା କରିପାରିବ ଆକାଶର ତାରା, କିଏ ସଂଖ୍ୟା କରିପାରିବ ବରଷାର ଧାରା? ଏଇଟା ଶାସ୍ତ୍ର ବାବରେ ଅଗାଧ ସମୁଦ୍ର। କେଉଁ କବି କେଉଁ ରୂପରେ ବର୍ଣ୍ଣନା କରିଛି? ହଁ। ବ୍ରହ୍ମା ତ ଆଦି ଅନ୍ତ ନାଇଁ ପାଇ, ଆମକେ ମାନକେ କିଏ ପଚରୁଛି? ତାହିଁରେ ବଡ଼ା, ତାହିଁରେ ବଡ଼ା, ପୃଥିବୀ ବଡ଼ା। ପୃଥିବୀ ବଡ଼ା ଅଛ। ଆଉ କେଡ଼େ କେଡ଼େ କଳାକାର ମାନେ ବି ମଧ୍ୟ ଅଛ। ଯାହା ଜାଣିଥିବା ତାହା କହେମା। ତେଣୁ କରି ସଖା, କାଣା ହେଇଛେ ଜାଣିଛ? କାଣା ଅଛି? ସଖା ହୋ, ପଚାରିବା ପ୍ରଶ୍ନ ଗୋଟି କର ଶ୍ରବଣ। ପଚାରିବା ପ୍ରଶ୍ନ ଗୋଟି କର ଶ୍ରବଣ। ଶୁଣ ସନ୍ଥ ଜନ ହେ, ଶୁଣ ସନ୍ଥ ଜନ। ପଚାରିବା ପ୍ରଶ୍ନ ଗୋଟି କର ଶ୍ରବଣ। ହେ ଶୁଣ ସନ୍ଥ ଜନ, ହେ ଶୁଣ ସନ୍ଥ ଜନ। ସଖା ହୋ, କାଣା ହେଇଛେ ଜାଣିଛ? ଆଗୋ ଅଷ୍ଟ ଯୋଗିନୀ ଦେଖ ସେ ନବ କାତ୍ୟାୟନୀ। ଜନମ ହୋଇଲେ ଗୋ ଚାନ୍ଦମଣି। ଆଗୋ ଅଷ୍ଟ ଯୋଗିନୀ ଦେଖ ସେ ନବ କାତ୍ୟାୟନୀ। ଜନମ ହୋଇଲେ ଗୋ ଚାନ୍ଦମଣି। ଯାହା ପୁରାଣେ ଅଛି ପ୍ରମାଣ, ଯାହା ପୁରାଣେ ଅଛି ପ୍ରମାଣ। ଶୁଣ, ଶୁଣ ହେ ସନ୍ଥ ଜନ। ତେଣୁ କରି ଦେବ ଦେବ ମହାଦେବଙ୍କର ଗୋଟେ ସ୍ତ୍ରୀ ଯେ ପାର୍ବତୀ, କେଉଁ ନାମରେ, କେଉଁ ରୂପରେ, କେଉଁ ଜାଗାରେ ଯାଇକରି ବିଧବା ରୂପରେ ପୂଜା ପାଉଛନ୍ ବୋଇଲେ, ଆଗୋ ଉତ୍ତର ପ୍ରଦେଶରେ ଗୋ ଦୂତିକା। ଏକ ମନ୍ଦିର ଗୋ ରହିଛି ଏକା। ବର୍ତ୍ତମାନ ବି ୟୁଟ୍ୟୁବ ଯୁଗ ହେଲାନ, ୟୁଟ୍ୟୁବରେ ବି ମାରିଦେବେ, ଉତ୍ତର ପ୍ରଦେଶରେ ଗୋଟେ ଗାଁଟେ ଅଛେ, ସେ ଗାଁରେ ଗୋଟେ ମନ୍ଦିରଟେ ଅଛେ, ସେନ ମାତା ପାର୍ବତୀ ବିଧବା ରୂପରେ ପୂଜା ପାଉଛନ୍। ବିଧବା ବୋଇଲେ ନାଇଁ ହୁଏ, ତାଙ୍କର ନାଁ କେନା ଅଛେ? ଆଗୋ ଧୂମାବତୀ ବୋଲି ତାଙ୍କରି ନାମ। ବିଧବା ରୂପରେ ଅଛନ୍ତି ଜାଣ। ଆମର ଅନେକ ଯେନ୍ ଅବତାର ହେଇଛନ୍, ନବକାତ୍ୟାୟନୀ, ନବଦୁର୍ଗା, ସେ ମା ପାର୍ବତୀ ଯେ ନଅଟା ଅବତାର ଅଛନ୍, ସେ ଭିତରେ ଗୋଟେ ଅବତାର ଅଛେ ଧୂମାବତୀ, ଯେଟା କି ଧଳା ବର୍ଣ୍ଣ ବିଧବା ରୂପରେ। ଆମର ନବକାତ୍ୟାୟନୀ ଫଟୋ ମାନକେ ବି ଦେଖବ ଯେ ଗୋଟେ ଧୂମାବତୀ ଯେନ୍ଟା କି ବିଧବା ରୂପରେ ଅଛନ୍। ଆଗୋ ଧୂମାବତୀ ବୋଲି ଅଟଇ ନାମ। ବିଧବା ରୂପରେ ଗୋ ଅଛନ୍ତି ପୁଣ। ପ୍ରମାଣ, ଯାହା ପୁରାଣେ ଅଛି ପ୍ରମାଣ ହେ, ଶୁଣ ଶୁଣ ହେ ସନ୍ଥ ଜନ। ଯେ ସଖା, ଆମେ ଯେନ୍ ଦେବୀ ମାନକେ ଚଘଉଛୁ ଧର, ନଡ଼ିଆ, ସିନ୍ଦୁର, ଅନେକ ପଦାର୍ଥ ତାର ମାନେ ଭୋଗ ଦିଆ ହଉଛି। ସେନ ସେ ମା ଧୂମାବତୀକେ କାଣା ଭୋଗ ଦିଆ ହେସି ଜାନଛ? ରାଗ ଭୋଗ ଦିଆ ହେସି। ଯେନ୍ଟା କି ବରା ସିଙ୍ଗଡ଼ା, ଏନ୍ତା ରାଗ ଜିନିଷ ମାନେ ସେନ ଭୋଗ ଦିଆ ହେସି। ଆଗୋ ଯାହା ଜାଣିଲି କହିଲି ସଭାର, ଦୋଷ ନାହିଁ ଧର ହେ ସନ୍ଥ ନର। ଯାହା ଗୁରୁ କରିଲେ ରଚନ, ଯାହା ଗୁରୁ କରିଲେ ରଚନ ହେ, ଶୁଣ ଶୁଣ ହେ ସନ୍ଥ ଜନ। ଯେ ବାବୁ, ହଁ। ଇଟା କାଁ ହେଲା ଯେ ରାଣୀ ଅବସ୍ଥାରେ ପୂଜା କରୁଛନ୍ ବୋଲିକରି ପାର୍ବତୀଟା କହିଲେ। ହଁ। ଆର୍ ଗୁଟେ ରହେଲା ଯେ ଶିବ ମନ୍ଦିରରେ କାଁ ହେଲା ଯେ ବ୍ରାହ୍ମଣ ମାନେ ପୂଜା ନାଇଁ କରନ୍, ସେନ ମହାଦେବିଆ ମାନେ ପୂଜା କରସନ୍। ଯେ ସେଟା କୁଞ୍ଜ ଘର ସିରରେ କହେବ, ଆରୁ ମୁଇଁ ଯିମି ନ, ଟାଇମ୍ ହେଲାନ, ଆରୁ ସେ କହିଦେବ ତମେ। ମୁଇଁ ଯାଉଛେ। ଯ। ହଏ, ଯିମି, ଯା ବୋଲେ ଯିମି। ହଏ ଗୋ, ଯିମି ନ ବୋଇଲ ଆର୍ କେନ୍ତା ଗୋ? ଆଗୋ ମାମୁ, ସେ କହିଲେଟା ପାସରିଲୁ। ନାଇଁ ଗୋ, ହେଟା ପାସରିବାର ପିଲା ମୁଇଁ। ସଖା, ହଁ। ବୋଲେ ଦୂତୀ କହୁଛନ୍ ଯେ, ମୁଇଁ ଧନ ଦମ୍ବଲ କିଛି ସମ୍ପତ୍ତି ଦରକାର ନି ନ। ହଁ। ମତେ ଶାଢ଼ୀ ନି, ସାୟା ନି, ବ୍ଲାଉଜ ନି, ସେଟା ନି, କିଛି ନି ବୋଲଲି। ହଁ। ବୋଲେ ମୁଡ଼ିଆ ଗୁଟେ ମାରିଦେଲେ ଯିମି ବୋଲଛନ୍। ତୁମେ ଭକୁଆ କେଁ ହୋ? କିଏ ଭକୁଆ, ମୁଇଁ? ହଁ। କାଏଁ ଯେ? ଏ ମାଝି ଗୁଟେ ମୁଡ଼ିଆ ମାରବ କାଏଁ ହୋ? ନି ହେଲେ ନି ହଉ, ସେ ସିଂହାସନ ଭିକ୍ଷା ମାଗି ଯାଉଦିନ। ଆଉ? ହଁ, ସତ୍ କଥା ହେଟା। ଯେ ଗୁଟେ କଥା ସଖା। କାଣା ହୋ? ସାଙ୍ଗମାନଙ୍କର ଲାଗି ସାଙ୍ଗମାନେ ତ ଜୀବନ ଦେଇ ଦଉଛନ୍ ହୋ, ତମେ ମୋର୍ ଲାଗି ମୁଡ଼ିଆଟେ ମାରିଦେଲେ କାଣା ହେବା ହୋ? ଆମେ ତ ସମାନଟେ। ଓହୋ, ଆମେ ତ ମାର୍ସାତ୍ ମାର୍ସାତ୍ ଗୁଟେଟା। ହଁ। ହେନ୍ତା ମାର୍ସାତ୍ ବସନ୍। ହଁ। ମଦ ଭାଟିକେ ଯିବୁ, 10ଟା ପାଉଚ୍ ମଗାବୁ ଆର୍ କେଜେ ବଏଲର ଶିକାର ମଗାବୁ, ତାପରେ ଯାଇ ମାର୍ସାତ୍ ବସବୁ ମୋର୍ ସାଙ୍ଗେ। ସେଟା କେନ ମାର୍ସାତ୍, ଆରେ ଇଟା ଇ।